ສະບາຍດີ ສະຫວັດດີພໍ່ແມ່ພີ່ນ້ອງເນາະ. ມື້ນີ້ເນາະພີ່ນ້ອງ ນຸ່ນກະຢູ່ເຮືອນຂອງນ້ອງຍາເນາະ ເພາະວ່າເຮົາກະໄປນີ້ໄປນັ້ນຕະຫຼອດເນາະ ຊ່ວງນີ້ກະເລີຍແບບວ່າ ມື້ນີ້ເນາະ ຊິພາພີ່ນ້ອງເນາະ ໄປຫ້ວຍນ້ຳຂອງເຮົາ ເພາະວ່າຊ່ວງນີ້ກະຄືຝົນຕົກໜັກເນາະ ຝົນຕົກໜັກເນາະ ມື້ໃດກະຝົນຕົກ ແລ້ວກະເຮັດໃຫ້ນ້ຳກອກເນາະ ບໍ່ອອກຫຼາຍອາທິດເຕີບ. ຈັກອາທິດແລ້ວ? ຮອດປະມານ 2 ເດືອນ. 2 ເດືອນແລ້ວ ບໍ່ແມ່ນ 2 ອາທິດເນາະ. ຂອງອັນຢູ່ເຮືອນນ້ອງເດືອນນະ ບໍ່ອອກປະມານ 2 ເດືອນ. ແມ່ນ. ນ້ຳບໍ່ອອກປະມານ 2 ເດືອນແລ້ວ ແຕ່ວ່າຢູ່ເຮືອນຂອງນຸ່ນກະຄືນ້ຳບໍ່ອອກປະມານ 2-3 ອາທິດນີ້ແຫຼະ ກະຈະປະມານເດືອນໜຶ່ງນີ້ແຫຼະ. ແລ້ວກະສ່ວນຫຼາຍກະຄືເຮົາໄດ້ໃຊ້ນ້ຳຝົນເນາະ ຝົນຕົກມື້ໃດກະຄືກຽມໂຕ່ງນ້ຳໂຕ່ງໃນເນາະ ຫຍຸ້ງຍາກພໍສົມຄວນເນາະ. ມື້ນີ້ກະຊິພາພີ່ນ້ອງເນາະ ໄປອາບນ້ຳອາບໃນຢູ່ນ້ຳຫ້ວຍພຸ້ນແຫຼະ ຊັກເຄື່ອງຊັກຂອງເນາະ ເພາະວ່ານ້ຳກະຄ່ອນຂ້າງຈະໃຫຍ່ເນາະ ເພາະວ່ານ້ຳໃຫຍ່ມາແລ້ວ ແລ້ວກະມັນເຮັດໃຫ້ທໍ່ຕັນ ທໍ່ນ້ຳກອກຫັ້ນນະມັນຕັນ ແລ້ວບັດນີ້ກະຊິແບບວ່າຊິແປງຊິຫຍັງກະຄືວ່າຊິຫຍຸ້ງຍາກເລີຍ. ຄົນຢູ່ໃນໝູ່ບ້ານຊ່ວງນີ້ກະຄືເຂົາເຈົ້າກຳລັງຕັ້ງເນາະ ໄປເຮັດຮົ້ວເຮັດສວນ ເຮັດໄຮ່ເຮັດນາຍັງບໍ່ແລ້ວເນາະ ໜ້າຈະແລ້ວໄຮ່ແລ້ວນາໜ້ອຍໜຶ່ງແຫຼະ ຈຶ່ງຈະແບບວ່າໂຮມກຳລັງກັນໄປແປງເນາະ ເພາະວ່າຢູ່ໃນໝູ່ບ້ານຂອງນຸ່ນເຂົາເຈົ້າເຮັດນ້ຳກອກນີ້ຈະເປັນຄວາມສາມັກຄີຂອງຄົນຢູ່ໃນໝູ່ບ້ານເນາະ ເອົາເຫື່ອເອົາແຮງກັນໂດຍສະເພາະເນາະ ໄປເຮັດນ້ຳກອກ ຈຶ່ງໄດ້ນ້ຳກອກມາໃຊ້ຢູ່ໃນໝູ່ບ້ານ. ແຕ່ວ່າເລີ່ມແຕ່ 2-3 ເດືອນກ່ອນນີ້ ເຂົາເຈົ້າເລີ່ມສ້າງນ້ຳປະປາເນາະ ແຕ່ວ່າຍັງບໍ່ໄດ້ໃຊ້ເທື່ອເນາະ ແຕ່ລະເຮືອນເຂົາເຈົ້າກະຕໍ່ເຂົ້າ ແຕ່ວ່າຍັງບໍ່ໄດ້ໃຊ້ນ້ຳປະປາເທື່ອ ເພາະວ່າເຂົາເຈົ້າວ່າຍັງຊິອະນາໄມໃຫ້ມັນສະອາດ ອັນນີ້ອັນນັ້ນ ແຕ່ວ່າກະໃຊ້ນ້ຳປະປາກະຕ້ອງເສຍເງິນເນາະ ເກັບເງິນ ແຕ່ວ່າຄັນໃຊ້ນ້ຳກອກນີ້ກະບໍ່ໄດ້ເສຍເງິນ ປະມານນີ້ແຫຼະ. ແຕ່ວ່າມື້ນີ້ເຮົາຊິພາພີ່ນ້ອງໄປຫຍັງ? ໄປຊັກເຄື່ອງ. ໄປຊັກເຄື່ອງຢູ່ນ້ຳຫ້ວຍເນາະ ເພາະວ່ານ້ຳຫ້ວຍກະຄືເປັນສາຍນ້ຳທີ່ເຮົາໃຊ້ປົກກະຕິຢູ່ພາຍໃນໝູ່ບ້ານເລີຍ ມັນຈະເປັນຫ້ວຍນ້ຳທີ່ຜ່ານເຄິ່ງກາງໝູ່ບ້ານເລີຍ ແຕ່ວ່າຜູ້ໃດຢູ່ໄກມັນກະໄກເນາະ ແຕ່ວ່າສຳລັບເຮົາກະຢູ່ບໍ່ໄກຈາກນ້ຳຫ້ວຍປານໃດເນາະ. ສ່ວນຫຼາຍກະຄືຈະໃຊ້ນ້ຳຫ້ວຍ ໃຊ້ຕັກອາບ ຕັກເຮັດແນວຢູ່ແນວກິນ ຕັກຊັກເຄື່ອງຊັກຂອງອີ່ຫຍັງຕ່າງໆ. ຄັນວ່າເຮົາບໍ່ໄດ້ໄປຊັກຢູ່ຫ້ວຍ ເຮົາກະຕັກມາຊັກເຄື່ອງຢູ່ບ້ານເນາະ ປະມານນີ້ພີ່ນ້ອງ. ດຽວຊິເປັນແນວໃດເນາະ ນຸ່ນກະຊິພາພີ່ນ້ອງໄປເບິ່ງບັນຍາກາດໃນຊ່ວງນີ້ເນາະ ວ່າພາຍໃນໝູ່ບ້ານເປັນຈັ່ງໃດເນາະພີ່ນ້ອງ. ໄປ ນີ້ເນາະ ອັນນີ້ກະຈະເປັນພາຍໃນເຮືອນນ້ອງຍາເນາະ. ຊິເອົາຫຍັງ? ເອົາຄຸ ກັບ ບູລົດ ບູລົດກັບແຟບ ກັບແຟບເນາະ. ດຽວເອື້ອຍໄປເບິ່ງເຮືອນຄົວເບິ່ງ. ອັນນີ້ຈະເປັນເຮືອນນ້ອງຍາທີ່ຢູ່ກັບອັນແມ່ ແລ້ວກະອ້າຍເນາະ ຜູ້ນ້ອຍໆເນາະ ອ້າຍເນາະ. ອັນນີ້ກະເປັນນ້ຳໃຊ້ນ້ຳຫຍັງເນາະ ພາຍໃນເຮືອນຄົວເນາະ. ເດ ບ່ອນແຕ່ງຢູ່ຄົວກິນກະຈະປະມານນີ້ເລີຍ. ເດ ເຄື່ອງໃຊ້ເຄື່ອງສອຍເນາະ ຢູ່ກັບແມ່ກັບອ້າຍເນາະ ສາມຄົນ. ອ້າຍລາວເຫຼືອລາວໜ້ອຍໜຶ່ງ ເພາະວ່າພໍ່ເຂົາເສຍແລ້ວ. ເອົາໄປ ເກັບເຄື່ອງເກັບຂອງ ຊິໄປຊັກເຄື່ອງເນາະ. ນີ້ຍັງມີຟືນເປັນສອງສາມຊັ້ນ ເອົາແບບ ເອົາໄປດັງໄຟດັງຫຍັງຫັ້ນນະ. ໂອ້ຍເນາະ ຂະໜາດອັນໝາກອຶໝາກອີ່ຫຍັງ ໝາກນ້ຳ ແລ້ວກໍໝາກແຕງ ເຂົາເຈົ້າປູກຢູ່ນີ້. ມີຄອກໝູ ລ້ຽງໝູນີ້ ຂອງຄົນອື່ນເນາະ ເຂົາຄືວ່າມາລ້ຽງໝູຢູ່ນີ້ຊະ. ໂອ້ ມີໝູ ຄອກໝູໄຮໂຊເກີນເນາະ ກໍຈັ່ງຊີ້ ອຶດອັດ. ບໍ່ຕ້ອງຕີໄດ້ ໄປເກັບເຄື່ອງ. ເດ ນີ້ຄອກໄກ່ ໜ້າຈະມີໄກ່ສອງສາມໂຕເດ້ ຄືວ່າບໍ່ມີຂີ້ມີເອື້ອຍ. ໂອ້ຍ ບໍ່ແມ່ນສອງສາມໂຕພຸ້ນ ສອງສາມໂຕ. ຟືນຫຼາຍແທ້ຍາເອີຍ. ເດ ບ່ອນຕາກເຄື່ອງຕາກຂອງ. ອັນນີ້ແມ່ນລົດຈັກໃຜອັນນີ້? ລົດຈັກເຂົາເນາະ ມາຝາກໄວ້ຢູ່ເຮືອນນີ້. ຄິດວ່າແມ່ນລົດຈັກອັນຍາເນາະ ຄັນມີລົດຈັກຖືວ່າລວຍແລ້ວໄດ໋ ມີລົດຈັກໄທຂີ່ເນາະ. ເກັບເຄື່ອງ ຊິໄປຊັກເນາະ. ເດ ບ່ອນຊັກເຄື່ອງຕາກເຄື່ອງຢູ່ແຖວນີ້ແຫຼະ. ນ້ອງເດືອນນັ່ງຖ້າເນາະ ນ້ອງເດືອນອັນເກັບມາແລ້ວ ນຸ່ນກໍເກັບເຄື່ອງມາແລ້ວ. ບ້ານປະມານນີ້ເດ ເຮືອນນ້ອງຍາເປັນຕາຢູ່ຂະໜາດເລີຍ ຮົ່ມເຢັນເນາະ. ບໍລິເວນອ້ອມຂ້າງຄືແບບປູກຜັກບົວ ຄືໜັກແທ້ບ່ອນປູກຜັກບົວນີ້. ເບິ່ງບ່ອນເຂົາກັ້ງ ມັນມີໄກ່ເນາະ ກັ້ງແບບຊີ້ເລີຍ. ອັນນີ້ຈະເປັນເຮືອນເຂົາເນາະ ຢູ່ຂ້າງໆນີ້ ບໍ່ມີຮອດທາງອອກເດ້ ທາງອອກເປັນຈັ່ງນີ້. ຄັນເຂົາອັດກໍຄືບໍ່ມີທາງອອກ ບໍ່ມີທາງອອກບ້ານເດ້ນ້ອງຍາເອີຍ. ນີ້ ນຸ່ນກັບນ້ອງເດືອນກຽມຄຸມາຖ້າເດ້ ອັນຊິຊັກເຄື່ອງ ຄວາມຫຼາຍແຕ່ລະຄົນ. ໄປ ເດັກໆກໍຕ້ອງໄດ້ເພິ່ງພາຕົວເອງເນາະ ເພາະວ່າຊ່ວງນີ້ກໍນ້ຳບໍ່ອອກ ພໍ່ແມ່ກໍບໍ່ໄດ້ຢູ່ບ້ານເນາະ ສ່ວນຫຼາຍພໍ່ແມ່ກໍຄືໄປຮົ້ວໄປສວນ ໄປໄຮ່ໄປນາເນາະ. ໂອ້ ເຊັກຊີມາກ ຄອມເບລຍ ໃຫຍ່ ດູບຸນເລື່ອງຂອງເບລຍໃນເລື່ອງ ມີທາງໄປອາບນ້ຳກໍຈະເປັນປະມານນີ້ເລີຍພີ່ນ້ອງ. ຄືສະໄໝກ່ອນໆເລີຍຢູ່ບ້ານນຸ່ນນະ ຕິວເຄື່ອງໄປຊັກເຄື່ອງຢູ່ຫ້ວຍນ້ຳເດ້. ອັນນີ້ຈະເປັນທາງລັດເນາະ ທາງລັດ. ແຖວນີ້ກໍຈະເປັນໜອງປາເຂົາເຈົ້າເນາະ ໜອງປາບໍ່ປ່ອຍປາ. ນີ້ຊິຮອດຫ້ວຍແລ້ວ. ໂອ້ ເຂົາເຈົ້າມາເກັບໝາກຫີນພຸ້ນ. ມັນສາຍຫຍັງ? ສາຍຫຍັງ? ເອີ ບໍ່ແມ່ນສາຍນ້ຳກົກນີ້. ນີ້ ບ່ອນເຮົາຊິມາອາບນ້ຳຊັກເຄື່ອງເນາະ ເປັນຫ້ວຍແບບນີ້. ທາງເທິງກໍຈະເປັນໝູ່ບ້ານໜຶ່ງເນາະ ແຕ່ວ່າກໍຂຶ້ນກັບບ້ານເຮົານີ້ແຫຼະ ແຕ່ວ່າມີຢູ່ເປັນຈຸ່ມເນາະ ແຖວໃກ້ໆເຮືອນນ້ອງວັນເນາະ. ຄືເມືອນີ້ກໍເປັນເຮືອນນ້ອງວັນ ນີ້ຈະມີນ້ຳພານຈັ່ງຊີ້ແຫຼະເດ້. ເອີຍ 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 ຕົກໄດ້ຫັ້ນ. ຄວາມສະໜຸກສະໜານເນາະ. ຄວາມສຸກໃນໄວເດັກຂອງເຮົາເດ້. ເດ້ ຍາມເຮົານ້ອຍໆກໍຈະເປັນປະມານນີ້ແຫຼະ. ນີ້ເນາະທຸກຄົນ ເຮົາຈະເລີ່ມມາຊັກເຄື່ອງຊັກຂອງເຮົາແລ້ວ. ມາກັນເລີຍ ຊັກເຄື່ອງເດັກໆ. ໂອ້ໂຫ ນ້ຳເຢັນດີຄັກ. ນີ້ ນີ້ ເຮັດເລີຍ ຄວາມຄັກ. ນີ້ເນາະ ວິທີຊັກເຄື່ອງຂອງເດັກໆ ວິທີເອົາຕົວລອດເນາະ. ເດັກອາຍຸປະມານ 8-9 ຂວບ ສາມາດທຳງານໄດ້ແລ້ວ ສາມາດຊັກເສື້ອຜ້າອີ່ຫຍັງຕ່າງໆໄດ້ດ້ວຍຕົວເອງເນາະ. ເພາະວ່ານັ້ນໆ ມັນຊິໄຫຼຫັ້ນ ລະວັງແດ່ ຄ່ອຍເນາະ. ນ້ຳນີ້ຄືວ່າຄ່ອຍໆຢູ່ຊີ້ ບໍ່ແມ່ນເດີ ມັນສ່ຽວແຮງຂະໜາດເລີຍ. ຫັດເຮັດວຽກຕັ້ງແຕ່ນ້ອຍເນາະ ເຮັດວຽກດ້ວຍຕົວເອງປະມານນີ້. ຊັກແນວໃດໃຫ້ສະອາດວ່າຊັ້ນ. ຖູໄປ. ຊ່ວງນີ້ນ້ຳຢູ່ໃນໝູ່ບ້ານກໍຄືຄ່ອນຂ້າງໃຫຍ່ເນາະ ລະພາເດັກໆມາອາບນ້ຳອາບໃນ ແລ້ວກໍລົດ ຊັກເຄື່ອງຊັກຂອງໄປນຳເນາະ. ອັນນີ້ຈະເປັນນ້ຳຫ້ວຍຂອງອັນແຖວອັນເຮືອນນ້ອງເດືອນ ແລ້ວກໍເຮືອນອັນນ້ອງຍ່າເນາະ. ເຮືອນເພິ່ນຈະໃກ້ໆກັນ ແຕ່ວ່າຫ້ວຍນ້ຳຂອງອັນຄອບຄົວນຸ່ນມັກໄປອາບຫັ້ນນະ ພຸ້ນ ຢູ່ລຸ່ມພຸ້ນ ເຂົາອາບຢູ່ເທິງ ເຮົາອາບຢູ່ລຸ່ມ ເພາະວ່າເຮືອນເຮົາຢູ່ໃກ້ຢູ່ລຸ່ມພຸ້ນນະເນາະ. ນ້ຳນີ້ມັນຈະອ້ອມໝູ່ບ້ານເລີຍ ຜູ້ໃດຢູ່ຫົວບ້ານກໍຈະອາບຢູ່ເທິງພີ້ ຜູ້ໃດຢູ່ຫາງບ້ານກໍຈະອາບຢູ່ຫາງບ້ານພຸ້ນເນາະ. ເອີ ວິທີຊັກເຄື່ອງຊັກຂອງທີ່ດີວ່າຊັ້ນ. ເດ້ ໂອ້ຍ ໄຫຼເກືອບເລີຍ. ລ້າງແບບນີ້ລະສະອາດໄວດີ. ຄືແບບເຮົາຊັກຢູ່ເຮືອນບໍ່ສະອາດສ່ຳເຮົາຊັກຢູ່ຫ້ວຍໃດເນາະ ຍ່າເນາະ. ເຮົາຊັກຢູ່ຫ້ວຍນີ້ແບບລ້າງເທື່ອດຽວກໍຄືແບບ ແບບນີ້ບໍ່ເຫັນເລີຍນ້ຳເປື້ອນ. ຊັກຢູ່ເຮືອນນະ ໂອ້ໂຫ ເປື້ອນ. ເທີຈະເສັດແລ້ວເຫລອ? ເຮົາຈະຊັກຜ້າແຂ່ງກັນ. ເລັວ ເລັວ ເລັວ. ອ້າວ ປະສາດມວຍເລີຍແຕ່ຍ່າເນາະ ໃຫຍ່ ໃຫຍ່ນ້ອງເບິ່ງ ເບິ່ງຫ້ອຍໃຫຍ່. ຊັກເຄື່ອງອີ່ພໍ່ອີ່ແມ່ ຊັກເຄື່ອງຫຼານ ຊັກເຄື່ອງຕົວເອງເນາະ. ນ້ອງໆເລີ່ມພາກັນອາບນ້ຳແລ້ວເດ້ ເອີຍເດ້ ຍ້ອນໄວຍາມເດັກເນາະ ອາບນ້ຳ ພີ່ນ້ອງອາບນ້ຳ. ໂອ້ ເຢັນມາກ. ໂອ້ຍ ຕາຍ ໂອ້ ນ້ຳສ້ຽວບັກແຮງ ຕາຍແລ້ວ. ນີ້ ໄຫຼເລີຍ. ໄປເລີຍ ແຕ່ລະຄົນອາບນ້ຳ. ໂອ້ຍ ໂອ້ຍ ໃຄກໍໄດ້ຊ່ວຍສັນທີ. ນີ້ ເຮົາຈະມາອາບນ້ຳກັນແລ້ວທຸກຄົນ. ເມື່ອກີ້ໂດດຢູ່ນ້ຳຢູ່ ແຕ່ວ່າມັນແບບຈັ່ງໃດ ເຮົາບໍ່ຄືເດັກນ້ອຍແຕ່ກ່ອນ ແລ້ວເຮົາອາບແລ້ວມັນບໍ່ຄັກປານໃດເນາະ ຄັນວ່າໂດດນ້ຳຈັ່ງຊັ້ນຫັ້ນນະ. ເຮົາກໍເລີຍແບບເອົາເຄື່ອງມາຊັກດີກວ່າ. ເຮົາກໍຈະອາບໃນສະໄຕຂອງເຮົາ ໃນແບບຂອງເຮົາ. ຄັກ ໂອ້ ແບບອາບນ້ຳແບບໂດດໃສ່ ໂດດໃສ່ຫັ້ນນະ. ລ້າງໜ້າ ໜ້າຈົດໆ. ໂອ້ຍ ສະບູຍາມນີ້. ອໍ ນ້ຳເຢັນດີຄັກ ເຢັນ ເຢັນພີ່ນ້ອງ. ແລ້ວ ອາບນ້ຳແລງເລີຍໄດ໋ນີ້. ປົກກະຕິກໍມາອາບປະມານນີ້ເນາະ ດຽວນີ້ໜ້າຈະປະມານ 3 ໂມງເນາະ. ເບິ່ງເລີຍ ລາກຢູ່ພຸ້ນ ໄຫຼນ້ຳມາ. ມັນມີຄວາມແຮງນຳ. ໄປແລ້ວ ໄປແລ້ວ ໄປແລ້ວ. ໂອ້ ພັດຂຶ້ນເນາະ. ໂອ້ ນ້ຳແຮງສຸດ. ໂອ້ ສະບູກໍຈະໝົດແລ້ວ. Semua. Mumplah. ອາບນ້ຳສະໜຸກສະໜານ. ແລ້ວມາຖົງຕີນຖົງມື. ຄວາມສະໜຸກສະໜານ. ຄວາມສະໜຸກສະໜານເນາະ ມາອາບນ້ຳໃນມື້ນີ້ເດ້. ແຕ່ລະຄົນຈະຜັດປ່ຽນກັນໄປ ຄືຕອນເຮົາເດັກໆຫັ້ນແຫຼະ ເຮົາກໍເປັນແບບຊີ້ເນາະ. ນີ້ເນາະພີ່ນ້ອງ ພາກັນອາບນ້ຳແບບສະໜຸກສະໜານກັນເລີຍ. ມ່ວນບໍ່ຍ່າ? ມ່ວນ ມາອາບທຸກມື້ເນາະ ມື້ລະສອງສາມເທື່ອເນາະ ອັນຍ່າກັບເດືອນນະ ແລ້ວກະນ້ອງແກ້ວແດ່ ແຕ່ວ່ານ້ອງແກ້ວມື້ນີ້ບໍ່ຢູ່ບ້ານເນາະພີ່ນ້ອງ. ຖືວ່າຄລິບວິດີໂອນີ້ນຸ່ນກໍຊິໄດ້ປິດພຽງເທົ່ານີ້ເນາະ. ຂອບໃຈພໍ່ແມ່ພີ່ນ້ອງທີ່ເຂົ້າມາຕິດຕາມຮັບຊົມຄລິບນີ້ຈົນຈົບ ແລະ ຄອມເມັນໃຫ້ກຳລັງໃຈນຸ່ນຕະຫຼອດມາເນາະ. ຂອບໃຈ ຂອບຄຸນຫຼາຍໆເດີພີ່ນ້ອງ. ດຽວຂໍອະນຸຍາດພາກັນກັບບ້ານກ່ອນ ສົບຈົນແລ່ໝົດແລ້ວ. ບາຍບາຍ.